ܕܪܫܢܐ ܕܡܠܘܐܐ ܕܟܢܘܫܝܬܐ. ܒܬ ܫܩܠܚ ܦܘܠܓܐ ܓܘܓܪܦܝܐ ܪܘܕܢܐ. ܐܝܬ ܓܘܗ ܫܘܪܝܐ تعليل، ܐܝܬ ܣܪܛܐ ܚܝܠܢܬܐ ܒܝܢ ܦܠܚܬܐ ܕܒܢܝܬܐ ܕܪܘܕܢ̈ܐ، ܒܢܝܬܐ ܕܒܪܓ ܪܘܕܢ̈ܐ، ܘܒܝܢ ܗܘܝܬܐ ܕܫܫܠܝܬ̈ܐ ܛܘܪ̈ܝܐ ܓܘܪ̈ܐ ܦܠܝܡ̈ܐ ܥܠ ܫܛܚܐ ܕܐܪܥܐ. ܡܐ ܝܠܗ ܣܪ ܒܝܢܬܝܗܝ؟ ܣܒܒ ܐܢܝ ܓܒܢ̈ܐ، ܡܛܠ ܐܢܝ ܓܒܢ̈ܐ، ܝܥܢܝ ܛܘܪ̈ܢܐ، ܝܠܗ ܒܝܬܝ ܒܢܝܬܐ ܕܡܚܝܠܘܬܐ ܘܠܐ ܣܬܝܬܘܬܐ ܕܩܠܦܐ ܐܪܥܝܐ ܒܐܣܟܡܐ ܓܘܢܝܐ. ܐܢܐ ܛܘܪ̈ܢܐ ܕܟܐ ܚܙܚ ܠܗ، ܐܘ ܫܫܠܬܐ ܕܛܘܪ̈ܢܐ ܕܟܐ ܚܙܚ ܠܗ ܣܬܝܬ̈ܐ ܘܚܝܠܢ̈ܐ، ܝܠܗ ܗܪ ܐܢܝ ܒܝܬܝ ܒܢܝܬܐ ܕܡܚܝܠܘܬܐ، ضعف، ܘܠܐ ܣܬܝܬܘܬܐ ܕܩܠܦܐ ܕܐܪܥܐ. ܡܢܕܪܫ ܕܡܦܐ ܕܦܠܚܬܐ ܒܢܝܬܐ ܕܪܘܕܢ̈ܐ ܓܘ ܥܠܡܐ، ܡܚܘܝܐ ܐܝܬ ܬܡܐ ܬܠܬܐ ܦܢܝܬ̈ܐ ܪܫܝܬ̈ܐ. ܦܢܝܬܐ ܩܕܡܝܬܐ، ܝܐܡܪܝ ܠܗ ܐܣܪܐ ܕܐܘܩܝܢܘܣܐ ܫܠܝܐ، حزام المحيط الهادي. ܐܝܟܐ ܕܒܪܝ ܓܘܗ ܐܝܟ 60% ܡܢ ܫܫܝܬ̈ܐ ܪܘܕܢܝ̈ܐ ܒܥܠܡܐ. ܟܠ ܕܐܘܐ ܐܘܩܝܢܘܣܐ ܫܠܝܐ ܐܣܪܐ ܕܝܗ ܒܪܝ 60%، ܒܘܫ ܡܢ ܦܠܓܐ ܕܫܫܝܬ̈ܐ ܕܪܘܕܢܝ̈ܐ ܓܘ ܬܒܝܠ. ܥܠܬܐ ܕܐܗܐ، ܣܒܒ ܗܘܝܬܐ ܕܪܡܘܝܬ̈ܐ ܛܘܪ̈ܝܐ ܓܘܪ̈ܐ ܥܠ ܡܪܙܐ ܕܐܘܩܝܢܘܣܐ ܫܠܝܐ، ܥܠ ܓܒܐ ܕܥܘܡܩܐ ܫܚܝܩܐ، ܕܡܟܣܝ ܠܗ ܡܝܐ ܕܐܘܩܝܢܘܣܐ ܫܠܝܐ. ܡܣܒܒ ܕܝܠܗ، ܕܐܝܬ ܓܘܗ ܟܠ ܕܐܢܐ، ܟܠ ܕܐܘܐ ܐܣܪܐ، ܐܝܬܢܝ ܪܡܘܝܬ̈ܐ ܛܘܪ̈ܝܐ ܓܘܪ̈ܐ، مرتفعات، ܪܒܐ ܓܘܪ̈ܐ ܛܘܪ̈ܢܐ ܝܠܗ، ܐܝܟܐ؟ ܥܠ ܡܪܙܐ ܕܐܘܩܝܢܘܣܐ، ܥܠ ܓܒܐ ܕܥܘܡܩܐ ܫܚܝܩܐ ܕܡܟܣܝ ܠܗ ܐܢܐ ܡܝܐ ܕܐܘܩܝܢܘܣܐ ܫܠܝܐ. ܕܬܪܝ، ܐܣܪܐ ܕܐܠܦ، ܕܡܫܪܐ ܡܢ ܛܘܪ̈ܢܐ ܕܐܛܠܣ، مغرب ܥܪܒܝܐ، ܒܥܒܪܐ ܒܛܘܪ̈ܢܐ ܛܘܪܘܣ، ܛܘܪ̈ܢܐ ܛܘܪܘܣ ܝܠܗ ܫܫܠܬܐ، ܥܒܪܝ ܓܘ ܥܝܪܩ ܘܬܘܪܟܝܐ، ܘܗܠ ܛܘܪ̈ܢܐ ܕܙܓܪܘܣ ما بين ܥܝܪܩ ܘܐܝܪܢ، ܒܬܪ ܗܕܟ ܛܘܪ̈ܢܐ ܕܗܝܡܠܝܐ ܡܛܝ ما بين ܗܢܕ ܘܨܝܢ. ܝܥܢܝ ܫܩܠܝ ܚܕ ܫܛܝܚܘܬܐ ܓܘܪܬܐ ܡܢ ܐܦܪܝܩܝܐ، ܓܪܒܝܐ ܕܐܦܪܝܩܝܐ، ܗܠ ܡܛܝ ܠܡܨܥܕ ܐܣܝܐ. ܐܝܬܢ ܐܣܪܐ ܕܬܠܬܐ ܝܠܗ ܐܣܪܐ ܕܪܡܘܝܬ̈ܐ ܕܡܨܥܕ ܐܘܩܝܢܘܣܐ، ܓܘ ܦܠܓܐ ܕܐܘܩܝܢܘܣܐ، ܡܨܥܕ ܐܘܩܝܢܘܣܐ ܐܛܠܣܝܐ. ܐܝܬ ܓܘ ܦܠܓܐ ܕܐܘܩܝܢܘܣܐ ܪܡܘܝܬ̈ܐ ܛܘܪ̈ܢܐ ܓܘܗ. ܐܘ ܐܣܟܡܐ ܝܠܗ ܡܒܝܢܢ ܕܘܟܢ̈ܐ ܕܒܪܝ ܓܘܗ ܪܘܕܢ̈ܐ ܒܘܪܩܢ̈ܐ. ܐܢܐ ܕܝܠܗ ܘܪܕܝ ܝܠܗ ܒܢܝܬܐ ܕܪܘܕܢ̈ܐ، ܘܐܢܐ ܕܝܠܗ ܛܦܦܐ ܒܣܡܘܩܢܝܐ ܝܠܗ ܦܘܠܩܢ̈ܐ ܪ̈ܫܝܐ. ܕܐܬܚ ܠܡܝܕܥܬܐ ܕܦܘܠܩܢ̈ܐ ܡܐ ܝܠܗ؟ ܝܠܗ ܟܦܫܬܐ ܕܡܠܘܐܐ ܦܫܝܪܐ. ܟܦܫܝ ܐܢܐ ܡܝ̈ܐ ܡܠܘܐܐ ܦܫܝܪܐ، ܕܦܠܛ ܡܢ ܥܘܡܩܐ ܕܐܪܥܐ ܒܐܘܪܚܐ ܕܚܕܐ ܛܘܪܥܬܐ. ܕܐܟܝ ܦܠܛܝ ܐܢܐ ܗܘܠܐ ܦܫܝܪܐ، ܡܠܘܐܐ ܦܫܝܪܐ؟ ܒܚܕܐ ܛܘܪܥܬܐ، ܝܥܢܝ ܡܚ ܡܢ فتحة ܐܘ ܦܬܚܝܬܐ، ܪܒܐ ܛܘܪܥܝܬܐ. ܦܘܠܩܢܐ ܕܝܚܐ ܝܠܗ ܦܠܛ ܡܢܝܗܝ ܡܠܘܐܐ ܕܦܫܝܪܐ ܣܟ. ܐܝܬ ܦܘܠܩܢ̈ܐ ܒܬ ܫܩܠܚ ܠܗ ܚܕܟܡܐ ܝܠܗ ܕܝܚܐ، ܚܡܐ ܕܐܡܪܝ، ܠܐ ܦܠܛܝ ܡܢܝܗܝ ܡܝ̈ܐ ܐܘ ܗܘܠܐ ܦܫܝܪܐ. ܦܘܠܩܢ̈ܐ ܒܨܘܪܬܐ ܓܘܢܝܬܐ ܗܘܝ ܒܐܣܟܡܐ ܕܢܘܪܢܝܐ، ܝܥܢܝ ܒܐܣܟܡܐ ܡܚ شكل ܕܡܚܪܘܛ، ܐܣܐ ܓܠܘܠܬܐ ܩܘܪܒܐܝܬ، قاعدة ܕܝܗ ܓܠܘܠܬܐ ܝܠܗ، ܘܐܠܐ ܓܒܢ̈ܐ ܕܝܗ ܗܘܝ ܓܢܝܐ ܙܝܕܐ ܨܠܝܬܝܗܝ ܠܘܬ ܪܫܐ. ܓܒܢ̈ܐ ܕܝܗ ܗܘܝ ܦܠܝܡܐ ܐܘ ܗܘܝ ܓܢܝܐ ܙܝܕܐ ܨܠܝܬܝܗܝ ܓܒ ܪܫܐ. ܡܢ ܓܒ ܪܫܐ ܠܘܬ ܪܫܐ ܪܒܐ ܙܝܕܐ ܨܠܝܬܝܗܝ. ܓܘ ܡܨܥܕ ܦܘܠܩܢܐ ܐܝܬ ܦܘܡܐ ܓܠܘܠܐ، ܟܪܚܝ ܒܝܗ ܡܪ̈ܙܢܐ ܥܠܝ̈ܐ. ܚܘܕܪ̈ܢܐ ܕܝܗ ܟܪܚܝ ܒܝܗ ܡܪ̈ܙܢܐ. ܐܠܐ ܒܚܕܟܡܐ ܡܢܘ̈ܬܐ ܐܝܟܐ ܕܢܦܩܝ ܡܢܝܗܝ ܙܢܝܩܬ̈ܐ ܒܘܠܩܢܝ̈ܐ. ܡܢ ܬܡܐ ܦܠܛܝ ܓܘܗ ܓܘ ܕܐܝܐ، ܓܘ ܦܠܓܐ ܕܦܘܡܐ ܕܦܘܠܩܢܐ ܦܠܛܝ ܡܢܗ ܙܢܝܩܬ̈ܐ ܒܘܠܩܢܝ̈ܐ. ܒܪܝܐ، ܒܠܟܐ ܕܢܦܩܝ ܙܢܝܩܬ̈ܐ ܒܘܠܩܢܝ̈ܐ ܡܢ ܫܩܐ ܘܬܘܪܥܬܐ ܒܓܒܢ̈ܐ ܓܢܝܐ ܡܢ ܦܘܠܩܢܐ. ܒܠܟܐ ܡܢ ܓܒܢ̈ܐ ܕܦܘܠܩܢܐ ܦܠܛܝ، ܠܐ ܡܢ ܦܘܡܐ ܓܠܘܠܐ. ܐܝܬܢ ܡܝܕܥܬܐ ܕܩܢܝܐ ܒܘܠܩܢܝܐ، قصبات البركان، ܡܐ ܝܠܗ؟ ܝܠܗ ܩܢܝܐ ܪܫܝܐ، قناة رئيسية، ܡܡܛܐ ܒܝܢ ܦܘܡܐ ܕܒܘܠܟܢܐ ܘܣܗܡܐ ܓܘܝܐ ܡܢ ܩܠܦܐ ܐܪܥܝܐ. ܦܘܡܐ ܕܒܘܠܟܢܐ ܕܝܠܗ ܒܪܝܐ ܡܡܛܐ ܘܣܗܡܐ ܓܘܝܐ ܡܢ ܩܠܦܐ ܐܪܥܝܐ. ܡܢ ܓܘ ܕܗܘ ܩܢܝܐ ܥܒܪܝ ܡܢܗ ܡܠܘܐܐ ܕܪܦܐ ܠܗ ܦܘܠܚܢܐ ܡܢ ܓܘܝܐ، ܒܪܦܐ ܠܗ ܠܦܘܡܐ. ܡܢ ܓܘܝܐ ܡܫܢܐ ܠܗ، ܒܥܒܪܝ ܓܘ ܕܐܘܐ ܩܢܝܐ، ܘܗܕܟ ܒܕ ܡܫܢܐ ܠܗ ܦܘܡܐ، ܒܪܦܐ ܠܗ ܡܢ ܦܘܡܐ ܕܝܗ ܠܒܪܝܐ. ܪܒܐ ܕܒܪ، ܐܝܬ ܪܒܐ ܓܗ̈ܐ ܕܒܪ ܩܢܝܐ ܕܦܘܠܚܢܐ ܡܢ ܦܠܛܐ ܕܡܢܛܐ، ܢܝܩܬܐ ܦܘܠܚܢܐ ܓܘܗ. ܣܒܒ ܡܬܚܐ ܝܪܝܟܐ، ܐܝܓܗ ܕܦܠܛܐ ܐܢܝ ܗܘܠܐ، ܐܝ ܒܪܐ ܬܡܝܡܘܬܐ ܓܘܝܗܝ، ܒܨܘܝ ܓܘܝܐ. ܬܡܡܬܐ ܣܢܝܩܬܐ ܦܘܠܚܢܐ ܓܘܗ، ܒܬ ܦܝܫܝ ܬܡܝܡܐ. ܠܐܗܐ، ܐܝܡܢ ܕܩܐܡ ܦܘܠܚܢܐ ܚܕܐ ܓܗܐ ܐܚܪܬܐ ܕܒܪܐ، ܚܕܐ ܓܗܐ ܐܚܪܬܐ ܩܕ ܒܪܐ ܚܘܦܛܐ ܓܘ ܕܐܘܐ ܦܘܠܚܢܐ، ܡܐ ܒܪܐ؟ ܒܪܝܐ ܒܩܥܬܐ ܓܘ ܩܢܝܐ. ܣܒܒ ܠܝܬ مجال، ܠܝܬ ܐܘܪܚܐ ܕܦܠܛܐ ܕܐܢܝ ܣܢܝܩܬܐ ܦܘܠܚܢܝܐ، ܕܐܢܝ ܗܘܠܐ ܦܫܝܪܐ. ܦܡܐ ܒܪܐ؟ ܒܬ ܦܩܐ ܐܘܐ ܩܢܝܐ، ܒܪܐ ܓܘܗ ܒܩܥܬܐ. ܘܒܠܟܐ ܗܘܝܐ ܒܩܥܬܐ ܪܒܬܐ، ܠܕܪܓܐ ܕܬܠܚ ܓܘܗ ܪܫܐ ܕܦܘܠܚܢܐ، ܐܢ ܗܘܐ ܪܒܐ ܚܝܠܢܐ. ܪܫܐ ܕܦܘܠܚܢܐ ܒܬ ܬܠܚ ܠܗ. ܘܬܠܚ ܗܡ ܬܘܪܥܬܐ. ܝܥܢܝ، ܠܐ ܒܣ ܪܫܐ، ܐܠܐ ܒܬ ܬܠܚ ܗܡ ܚܕ ܣܗܡܐ ܡܢ ܦܘܠܚܢܐ. ܘܚܕ ܣܗܡܐ ܡܢ ܦܘܠܚܢܐ ܒܝܬܐ ܦܘܗܐ ܕܝܗ، ܬܘܪܥܬܐ ܕܝܗ، ܝܥܢܝ ܦܘܡܐ ܕܝܗ ܒܬ ܬܠܚ ܠܗ، ܘܪܫܐ ܕܦܘܠܚܢܐ ܗܡ ܚܕ ܣܗܡܐ ܒܠܟܐ ܡܢ ܦܘܠܚܢܐ ܒܝܬܐ. ܦܘܠܚܢܐ ܠܐ ܝܠܗ ܒܘܫ ܒܨܘܪܐ ܡܢ ܪܘܕܢܐ ܓܘ ܬܠܚܬܐ ܘܬܠܚܬܐ ܘܡܚܪܒܬܐ ܘܫܚܠܦܬܐ ܫܘܬܩܐ ܕܐܪܥܐ. ܝܥܢܝ ܦܘܠܚܢܐ ܠܐ ܝܠܗ ܒܨܘܪܐ ܡܢ ܥܒܕܐ ܕܡܚܪܘܒܐ ܡܢ ܪܘܕܢܐ. ܗܡ ܐܢܝ ܬܠܚܝ ܘܡܚܪܒܝ ܘܫܚܠܦܝ ܫܘܬܩܐ ܕܐܪܥܐ. ܫܒܘܩ ܡܢ ܕܐܗܐ ܝܠܗ ܒܘܫ ܩܠܘܠܐ ܡܢ ܪܘܕܢܐ. ܦܘܠܚܢܐ ܝܠܗ ܒܘܫ ܩܠܘܠܐ ܟܘ ܡܒܪܝܬܐ ܕܪܒܐ ܡܢ ܐܢܫ̈ܐ ܕܢܕܝܐ ܕܐܪܥܐ. ܝܥܢܝ ܕܝܒܪܐ ܫܘܚܠܦܐ ܪܒܐ ܓܘ ܐܪܥܐ ܡܢ ܫܢܬܐ ܐܪܥܝܐ ܚܕܬܐ ܕܝܒܪܐ ܓܘܗ. ܐܝܟ ܛܘܦܣܐ، ܓܘ ܡܟܣܝܟ، ܛܘܦܣܐ ܒܪܐ ܠܗ ܡܢ ܩܕܡ ܕܦܘܠܚܢܐ، ܒܪܐ ܠܗ ܚܕ ثورة براكين ܓܘܗ، ܒܪܐ ܠܗ ܓܘܗ ܬܠܐ ܡܛܐ ܠܗ ܪܡܘܬܐ ܐܝܟ 50 ܡܬܪ̈ܐ، 50 ܡܬܪ̈ܐ، ܐܘܐ ܓܪܓ ܬܐ ܬܠܐ، ܓܘ ܚܕ ܡܬܚܐ ܠܐ ܙܘܕܐ ܡܢ ܝܪܚܐ. ܝܥܢܝ ܝܗܘܐ ܒܘܠܩܢܐ ܡܬܚܐ ܛܥܢܐ، ܟܠ ܡܬܚܐ ܦܠܛܐ ܠܡܬܚܐ ܕܝܪܚܐ، ܒܪܐ ܠܗ ܡܬܟܡ ܪܦܐ ܠܗ ܡܢ ܗܘܠܐ ܡܘܦܫܪܐ، ܬܘܪܨܐ ܡܢܗ ܚܕ ܬܠܐ ܡܛܐ ܠܗ ܪܡܘܬܐ 50 ܡܬܪ̈ܐ. ܓܘ ܓܙܪܬܐ ܕܟܪܟܬܘܐ، ܓܘ ܡܥܪܒܐ ܕܓܘܐ، ܒܝܢ ܐܢܕܘܢܝܣܝܐ ܘܡܠܝܙܝܐ، ܓܙܪܬܐ ܕܓܘܐ، ܒܪܐ ܠܗ ܓܘܗ ܒܘܠܩܢܐ ܡܛܘܠܩ ܠܗ ܬܘܠܬܐ ܕܗܝ ܓܙܪܬܐ. ܬܘܠܬܐ ܕܓܙܪܬܐ ܟܡ ܡܛܠܩ ܠܗ ܒܫܢܬܐ 1883. ܒܚܙܚ ܡܐ ܝܠܗ ܐܢܝ ܗܘܠܐ ܕܡܪܦܐ ܠܗ ܦܘܠܚܢܐ، ܡܝܬܐ ܠܗ ܡܢܗ ܡܢ ܥܘܒܐ ܕܐܪܥܐ. ܦܠܛܝ ܦܘܠܚܢܐ ܡܠܘܐܐ ܡܫܚܠܦܐ ܡܨܝܢܬܐ ܠܫܢܬܐ ܝܠܗ ܬܠܬܐ ܐܕܫ̈ܐ. ܡܢܕܝ ܩܕܡܝܐ ܡܠܘܐܐ ܩܕܡܝܐ ܝܠܗ ܡܠܘܐܐ ܛܡܝܡܐ. ܡܟ ܩܛܡܐ ܒܘܠܩܢܝܐ ܘܟܐܦܐ ܒܘܠܩܢܝܐ، رماد وحجر بركاني. ܐܠܐ ܩܛܡܐ ܒܘܠܩܢܝܐ ܡܬܘܪܨܐ ܝܠܗ ܡܢ ܡܠܘܐܐ ܚܦܪܝܐ، مواد معدنية. ܡܐܝܟܐ ܦܠܛܝ ܐܢܝ؟ ܦܠܛܝ ܡܢ ܒܘܠܩܢܐ ܒܐܣܟܝܡܐ ܕܢܬܪ̈ܐ، ذرات دقيقة، ܗܘܐ ܛܡܝܡܐ. فإذا ܠܐܟܐ ܩܛܡܐ ܒܘܠܩܢܝܐ ܝܠܗ ܡܢ ܚܦܪ̈ܐ، ܬܪܨ ܡܢ ܡܠܘܐܐ ܚܦܪ̈ܐ ܕܦܠܛܝ ܡܢ ܒܘܠܩܢܐ ܒܐܣܟܝܡܐ ܕܢܬܪ̈ܐ دقيقة ܛܡܝܡܐ. ܡܕܡ ܕܝܠܗ ܢܬܪ̈ܐ، بما أنه ܢܬܪ̈ܐ ܝܠܗ ܦܪܣܝ ܓܘ ܐܪ، ܘܪܒܐ ܟܐ ܪܓܠܝ ܚܕܪ ܢܘܪܢܝܐ ܒܘܠܩܢܝܐ، ܐܘ ܡܘܒܠ ܠܗ ܦܘܚܐ ܠܒܘܥܕܐ ܪܚܝܩܐ ܩܡ ܨܠܝܬܝ. ܐܡܐ ܒܕ ܪܓܠܝ ܐܢܝ ܢܬܪ̈ܐ ܚܕܪ ܐܘ ܚܕܪܢܐ ܢܘܪܢܝܐ ܒܘܠܩܢܝܐ، ܚܕܪܢܐ ܕܐܘ مخروط ܒܘܠܩܢܝ، ܐܘ ܐܢ ܗܘܝܬ ܦܘܚܐ ܒܕ ܡܫܢܝ ܡܢܝܗܝ ܩܕܡ ܕܢܦܠܝ ܠܪܚܩܝܬܐ، ܝܢ ܪܚܝܩܐ. ܐܢ ܟܦܫ ܠܗ ܩܛܡܐ ܒܘܠܩܢܝܐ ܒܚܕ ܦܢܝܬܐ ܡܢ ܦܢܝܬ̈ܐ، ܐܘ ܩܛܡܐ ܕܝܠܗ ܕܐܟܝ ܐܡܪܢ ܝܠܗ ܚܦܪܐ. ܐܢ ܟܦܫ ܠܗ ܒܚܕ ܕܘܟܬܐ، ܡܗܝܪ ܠܟܘܗܢܐ ܕܐܪܥܬܐ، ܒܬ ܦܝܫܐ ܐܪܥܐ ܟܗܢܬܐ، ܚܨܐ ܒܬ ܗܘܐ. ܘܗܕܟ ܕܥܪܐ ܟܗܢܘܬܐ ܕܐܪܥܬܐ ܕܐܬܪܐ ܕܝܡܢ، ܘܓܙܪܬܐ ܕܓܘܐ، ܝܢ ܐܢܕܘܢܝܣܝܐ، ܩܐ ܛܘܦܣܐ، ܠܟܦܫܬܐ ܕܡܐ ܕܥܠܫܐ ܕܚܝ ܡܢ ܩܛܡܐ ܒܘܠܩܢܝܐ. فإذا ܐܢܐ ܐܢܐ ܦܢܝ̈ܬܐ ܕܝܠܗ ܐܪܥܬܐ ܕܝܗ ܟܗܝܢܐ ܓܘ ܝܡܢ ܘܓܘ ܓܙܪܬܐ ܕܓܘܐ، ܡܣܒܒ ܕܐܗܐ ܐܪܥܐ ܝܠܗ ܟܦܫܬܐ ܕܒܪܐ ܠܗ ܫܘܬܚܐ ܕܝܗ ܡܢ ܟܦܫ ܠܗ ܩܛܡܐ ܒܘܠܩܢܝܐ ܒܙܒܢܐ ܢܩܝܦܐ. ܙܒܢܐ ܒܬܪ ܙܒܢܐ ܪܦܝ ܒܘܠܩܢܐ ܗܘܠܐ ܕܝܗ، ܘܟܦܫ ܠܗ ܓܘ ܕܐܢܐ ܦܢܝ̈ܬܐ ܗܘܐ ܠܗ ܐܪܥܬܐ ܟܗܝܢܐ. ܫܒܘܩ ܡܢ ܩܛܡܐ ܒܘܠܩܢܝܐ، ܡܪܦܝ ܒܘܠܩܢܐ ܩܛܥܐ ܡܢ ܟܐܦ̈ܐ ܡܨܥܝ̈ܐ ܕܓܘܫܡܐ، ܦܪܦܣܝ ܥܠ ܓܒܢ̈ܐ، ܕܝܠܗ ܝܩܘܪܐ ܦܒܬ ܦܪܦܣܝ ܥܠ ܓܒܢ̈ܐ، ܐܢܐ ܫܘܥ̈ܐ. ܘܐܢܐ ܡܪܘܦܝܐ ܒܣܘܓܐ ܗܘܐ ܚܠܙܘܢܝܐ ܕܐܣܟܝܡܐ. ܐܢܐ ܟܐܦ̈ܐ، ܐܘ ܐܢܐ ܡܪܘܦܝܐ مقذوفات عادة ܗܘܐ ܐܣܟܝܡܐ ܕܝܗ ܚܠܙܘܢܝܐ. ܐܘܐ ܡܠܘܐܐ ܩܕܡܝܐ ܕܐܟܝ ܐܡܪܢ ܝܠܗ ܡܠܘܐܐ ܬܡܝܡܐ. ܡܠܘܐܐ ܕܬܪܝ ܝܠܗ ܡܠܘܐܐ ܡܦܫܪܐ، مصهورة، ܕܝܠܗ ܦܫܝܪܐ. ܝܠܗ ܡܠܘܐܐ ܚܦܪܢܝܐ، عادة ܗܘܐ ܦܠܛܝ ܡܢ ܒܘܡܐ ܕܒܘܠܩܢܐ ܐܘ ܡܢ ܫܩܐ ܐܚܪܢܐ ܕܘܟܢܐ ܕܝܠܗ ܬܒܝܪܐ ܓܒܢܐ ܢܘܪܢܝܐ ܒܘܠܩܢܝܐ. ܦܝܫܝ ܡܫܡܗܐ ܐܝܟ ܕܐܡܪܢ ܙܢܝܩܬܐ ܒܘܠܩܢܝܐ، ܕܐܡܪܝ ܠܗ حمم بركانية. ܣܪܩܝ ܐܢܐ ܡܠܘܐܐ ܡܢ ܟܣܐ ܕܐܪܥܐ، ܡܢ ܓܘܝܐ ܕܐܪܥܐ، ܡܢ ܓܘ ܩܢܝܐ ܕܒܘܠܩܢܐ ܕܐܟܝ ܕܟܪܘܐ ܠܢ. ܗܠ ܐܝܡܢ ܕܡܡܛܐ ܠܗ ܠܦܘܡܐ، ܫܚܠܝ ܥܠ ܫܛܚܐ. ܫܚܠܝ ܥܠ ܫܛܚܐ. ܒܬ ܒܪܝ ܓܘܗ، ܝܥܢܝ، ܒܬ ܐܙܠܝ ܫܚܠܐ ܦܝܫܝ، ܡܚ ܡܝ̈ܐ ܓܪܘܝܐ ܦܝܫܝ. ܥܠ ܫܛܚܐ ܕܓܘ ܡܓܪܝܐ ܠܐ ܡܛܟܣܐ. ܒܬ ܓܪܝ ܓܘ ܡܓܪܝܐ ܠܐ ܡܛܟܣܐ. ܒܣܪܗܒܐ ܩܝܪܝܢ، ܣܒܒ ܕܥܪܨ ܠܗ ܠܦܘܚܐ ܘܡܘܙܓܐ ܕܒܪܝܐ. ܡܢ ܦܠܛܐ ܕܥܪܨܬܝ ܠܐܪ. ܛܒܩܐ، ܒܥܕܢܐ ܕܩܝܪܬܝ، ܨܒܐ ܛܒܩܐ ܥܠܝܐ. ܐܝܡܢ ܕܩܝܪܝ ܐܢܐ ܙܢܝܩܬܐ ܕܦܠܛ ܠܗ ܠܫܛܚܐ ܕܐܪܥܐ، ܒܬ ܓܪܝ ܦܝܫܝ ܡܚܫܚܠܐ ܠܫܛܚܐ ܕܐܪܥܐ، ܘܒܬ ܒܪܝ ܐܠܗ ܥܪܨܬܐ ܠܐܪ. ܒܬ ܗܕܟ ܒܬ ܩܝܪܝ، ܒܥܕܢܐ ܕܩܝܪܬܝ ܨܒܐ ܛܒܩܐ ܥܠܝܐ، ܐܘ ܛܒܩܐ ܥܠܝܐ ܒܬ ܦܐܫ ܬܡܝܡܐ ܨܒܝܐ، ܕܝܠܗ ܡܘܓܝܫܐ ܠܗܘܐ. ܐܠܐ ܛܒܩܐ ܬܚܬܝܐ ܓܝܫܐ ܠܢܘܪܢܝܐ ܒܘܠܩܢܝܐ ܒܬ ܦܐܫ ܩܪܝܪܐ، ܒܚܡܐ ܐܝܬܪ ܒܗܘܐ ܩܪܝܪܐ. ܝܥܢܝ ܐܝܐ ܛܒܩܐ ܡܨܥܝܬܐ. ܛܒܩܐ ܬܚܬܝܐ، ܚܠܛܐ، ܛܒܩܐ ܬܚܬܝܐ، فإذا ܐܟܐ ܐܝܬܢܝ ܬܠܬܐ ܛܒܩ̈ܐ. ܛܒܩܐ ܥܠܝܐ ܡܘܓܝܫܐ ܠܗܘܐ ܒܩܝܪ. ܛܒܩܐ ܬܚܬܝܐ ܕܝܠܗ ܓܝܫܐ ܠܢܘܪܢܝܐ، ܠܐܪܥܐ ܝܥܢܝ، ܒܘܠܩܢܝܐ ܒܬ ܗܘܐ ܩܪܝܪܐ ܒܚܡܐ ܐܝܬ. ܐܠܐ ܛܒܩܐ ܕܬܠܬܐ ܕܝܠܗ ܛܒܩܐ ܡܨܥܝܐ ܦܐܫ ܒܐܝܟܢܝܘܬܐ ܕܦܫܪܬܐ، ܗܪ ܒܗܘܐ ܒܚܠܬ انصهار، ܝܥܢܝ ܡܢܕܝ ܦܫܝܪܐ ܓܘܗ، ܡܘܕܐ ܝܪܝܟܬܐ، ܡܬܚܐ ܝܪܝܟܐ، ܘܠܐ ܨܒܐ ܐܠܐ ܒܢܝܚܘܬܐ. ܢܝܚܐ ܢܝܚܐ ܒܬ ܨܒܐ ܒܬܪ ܚܕ ܡܬܚܐ ܐܚܪܢܐ. ܡܢ ܗܕܟ ܒܚܙܚ ܛܒܩܐ ܥܠܝܐ ܡܢ ܙܢܝܩܬܐ ܒܘܠܩܢܝܐ ܦܝܫܝ ܙܓܘܓܝܬܢܝܐ، ܦܝܫܝ ܡܚ ܫܟܠܐ ܕܫܘܫܐ. ܙܓܘܓܝܬܢܝܐ ܕܘܪܟܐ ܗܘܐ ܕܩܝܩܐ ܕܒܠܘܪܝܬܐ. ܕܩܝܩ ܙܥܘܪܐ ܗܘܐ ܒܠܘܪܝܬܐ. ܐܠܐ ܛܒܩܐ ܡܨܥܝܐ ܝܠܗ ܡܪ ܒܠܘܪܝܬܐ ܚܪܘܣܐ. ܝܥܢܝ ܓܘܪܐ ܗܘܐ، خشن ܗܘܐ. ܡܠܘܐܐ ܕܬܠܬܐ ܝܠܗ ܡܠܘܐܐ ܗܘܦܝܐ. ܡܢܕܝ ܕܦܠܛ ܡܢ ܒܘܠܩܢܝܐ ܝܠܗ ܗܡ ܡܠܘܐܐ ܗܘܦܝܐ، ܝܥܢܝ مواد ܐܘ غازية ܗܘܐ. ܐܝܟ ܠܗܓܐ ܕܡܝܐ، ܐܘ ܗܘܓܐ ܕܡܝܐ. ܐܝܟ ܗܘܓܐ ܕܡܝܐ، ܘܗܘܦܐ ܬܪܝܢܐ ܐܘܟܣܝܕ ܟܪܒܘܢ، ܘܫܪܟܝ ܡܢ ܗܘܐ، ܡܢ ܗܘܦܐ. ܐܝ ܦܠܛܝ ܐܢܐ، ܘܐܦ ܐܢܐ ܗܘܦܐ، ܐܝܡܢ ܕܒܪܐ ܒܐܝܟܢܝܘܬܐ ܕܫܠܝܬܐ ܕܒܘܠܩܢܐ، ܕܫܠܝܬܐ ܕܒܘܠܩܢܐ ܚܕܟܡܐ ܓܗ̈ܐ، ܘܐܝܡܢ ܕܒܪܐ ܗܡ ܓܘ ܫܓܝܫܘܬܐ ܕܒܘܠܩܢܐ، ܠܐ ܒܣ ܓܘ ܫܠܝܘܬܐ ܕܝܗ. ܓܘ ܡܢ ܕܒܪܐ ܚܘܦܛܐ ܓܘ ܒܘܠܩܢܐ، ܘܗܡ ܓܘ ܫܠܝܘܬܐ، ܐܝ ܒܪܝ ܚܕܟܡܐ ܓܗ̈ܐ ܦܠܛܝ ܡܢ ܐܢܐ ܡܠܘܐܐ ܗܘܦܝܐ. ܒܠܟܐ ܦܠܛܝ ܟܡܝܘܬܐ ܪܘܪ̈ܒܐ، ܐܝܟ ܕܬܪܨ ܡܢ ܥܢܢ̈ܐ، ܐܢ ܗܘܐ ܪܒܐ ܟܡܝܘܬܐ ܐܢܐ ܗܘܦܐ، ܒܬ ܬܪܨܝ ܡܢܗ ܥܢܢ̈ܐ ܐܘ ܥܪܦܠܐ، ܦܝܫܝ ܡܚ ܥܝܒ̈ܐ ܐܘ ܚܝܦܘܬܐ. ܕܥܒܕܝ ܥܠ ܓܒܢ̈ܐ ܩܪܝܪ̈ܐ، ܦܢܝܬܐ ܐܘ ܕܦܢܝܬܐ ܕܒܘܠܩܢܐ، ܝܥܒܕܝ ܡܥܒܕܢܘܬܐ ܥܠ ܕܐܢܐ ܦܢܝܬܐ ܫܒܒ̈ܐ ܐܠܗ. ܦܐܙܚ ܠܐܬܫܐ ܕܒܘܠܩܢܐ، أنواع البراكين. ܓܠܝܬܐ ܝܠܗ ܒܘܠܩܢܐ ܠܐ ܦܝܫܝ ܐܡܝܢܝ̈ܐ ܕܕܠܟܬܐ. ܠܐ ܗܘܐ ܗܪ ܐܡܝܢܐ ܗܘܐ ܕܠܝ ܚܘܕ ܓܘܝܗܝ، ܐܘ ܚܘܦܛ̈ܐ ܓܘܝܗܝ. ܪܒܐ ܡܢܝܗܝ ܕܟܠܝܗܝ ܘܦܪܩܠܗ ܚܘܦܛܝܗܝ. ܟܡܐ ܝܠܗ، ܠܐ ܦܝܫܠܗ ܒܪܝܐ ܚܘܦܛܐ ܓܘܝܗܝ. ܟܠܐ ܠܗ ܡܢ ܦܠܛܬܐ ܕܗܘܦܐ ܘܡܠܘܐܐ ܡܦܘܫܪܐ ܡܢ ܙܒܢܐ ܪܚܝܩܐ. ܡܢ ܙܒܢܐ ܝܠܗ ܟܠܝܐ ܡܢ ܚܘܦܛܐ، ܡܢ ܡܐ ܦܠܛ ܡܢܝܗܝ ܗܘܦܐ ܐܘ ܡܠܘܐܐ ܡܦܘܫܪܐ. ܘܫܘܚܠܦ ܠܗ ܠܬܠ̈ܐ ܐܘ ܛܘܪ̈ܢܐ ܦܪ̈ܝܫܐ ܕܪܡܘܬܐ، ܘܦܪܣܝ ܐܠܝܗܝ ܐܝܠܢ̈ܐ ܘܝܥܝܬ̈ܐ ܐܚܪ̈ܢܐ. ܣܒܒ ܕܒܪܐ ܠܗ ܐܝܟܢܝܘܬܐ ܚܫܝܚܐ ܩܕ ܪܘܝ ܓܘܗ ܐܝܠܢ̈ܐ ܘܝܥܝܬ̈ܐ ܐܚܪ̈ܢܐ، ܣܒܒ ܕܐܟܝ ܕܐܡܝܪܢ ܐܝܬ ܓܘܗ ܗܘܠܐ ܚܫܝܚܐ ܠܟܗܝܢܘܬܐ ܕܐܪܥܐ. ܐܦ ܫܟܢܝ ܐܠܗ ܚܕ ܚܕ ܓܗܐ ܒܨܘܪܬܐ ܥܝܕܝܬܐ، ܐܢܫ̈ܐ ܒܢܝ ܐܠܝܗܝ ܒܬ̈ܐ ܘܫܟܢܝ ܐܠܝܗܝ. ܘܐܝܬ ܛܘܦܣ̈ܐ ܪܒܐ ܥܠ ܦܘܠܩܢ̈ܐ ܕܝܚ̈ܐ ܡܢ ܕܐܝ ܐܕܫ̈ܐ ܦܪܣܝ ܓܘ ܐܬܪܐ ܕܝܡܢ، ܡܣܡܚ ܒܪܐ ܓܪܫܚ ܬܚܘܬܝܗܝ. ܡܢ ܐܕܫ̈ܐ ܕܦܘܠܩܢ̈ܐ ܕܝܚ̈ܐ ܝܠܗܝ ܓܘ ܐܬܪܐ ܕܝܡܢ، ܘܚܕܟܡܐ ܓܒܢ̈ܐ ܕܡܨܥܕ ܐܦܪܝܩܝܐ ܘܫܪܟܝܗܝ. ܐܢܐ ܦܘܠܩܢ̈ܐ ܕܝܚ̈ܐ. ܐܠܐ ܦܘܠܩܢ̈ܐ ܕܐܡܝܢܝ̈ܐ ܝܠܗܝ ܪܦܘܝܐ ܗܘܓܝ، ܐܘ رقم 2 ܝܠܗ، ܐܝܡܢ ܕܐܬܚ ܠرقم 1، ܦܘܠܩܢ̈ܐ ܕܝܚ̈ܐ، ܐܘ ܕܐܡܪܚ ܠܗܝ، ܦܪܣܝ ܐܠܝܗܝ ܐܝܠܢ̈ܐ، ܐܟܐ ܐܝܡܢ ܕܐܬܚ ܠ1، ܐܕܫܐ ܩܕܡܝܐ ܡܢ ܦܘܠܩܢ̈ܐ ܝܠܗܝ ܕܟܠܝܗܝ ܦܪܩܠܗ ܚܘܦܛܝܗܝ، ܐܝ ܚܕ. ܐܝܡܢ ܕܐܡܪܚ ܡܢܝܗܝ ܐܢܐ ܕܝܡܢ ܘܐܦܪܝܩܝܐ. ܐܠܐ ܐܕܫ̈ܐ ܬܪܝܢܐ ܡܢܝܗܝ ܕܝܡܢ ܐܟܠܗ ܦܘܠܩܢ̈ܐ ܐܡܝܢܝ̈ܐ ܕܝܠܗܝ ܗܪ ܐܡܝܢ̈ܐ ܡܪܦܘܝܐ ܗܘܓܐ ܕܗܘܦܐ، ܘܗܘܓܐ ܘܡܠܘܐܐ ܡܦܘܫܪܐ ܡܢ ܥܕܢܐ ܠܥܕܢܐ. ܚܕ ܚܕ ܓܗܐ ܒܩܫܝܘܬܐ ܗܘܐ ܚܝܠܐ. ܐܢܝ ܝܠܗܝ ܡܢ ܐܕܫ̈ܐ ܕܦܘܠܩܢ̈ܐ ܚܦܝܛ̈ܐ ܕܟܐ ܐܡܪܚ ܠܗܝ. ܝܥܢܝ ܝܠܗܝ نشط، ܝܠܗܝ ܒܗܘܝܐ ܓܘܗ ܚܝܠܐ. ܡܐܟ ܦܘܠܩܢܐ ܕܦܘܓܝ ܝܡܐ ܓܘ ܝܦܢ، ܘܬܡ ܦܘܠܩܢܐ ܕܒܝܙܘܦ ܓܘ ܐܝܛܠܝܐ، ܓܪܫܚ ܬܚܘܬܝܗܝ. ܡܢ ܐܕܫ̈ܐ ܕܦܘܠܩܢ̈ܐ ܐܡܝܢܝ̈ܐ ܐܢܐ ܦܘܓܝ ܝܡܐ ܘܒܝܙܘܦ. ܐܝܬ رقم 3، ܐܝܬ ܐܕܫܐ ܬܠܝܬܝܐ ܡܢ ܦܘܠܩܢܐ ܢܦܠ ܒܕܘܟܐ ܡܨܥܝܐ، ܝܥܢܝ ܫܩܠ ܚܕ ܫܘܦܐ وسط، ما بين ܕܐܢܝ ܬܪܝ ܐܕܫ̈ܐ، ܐܕܫ̈ܐ ܕܝܚ̈ܐ ܘܐܕܫ̈ܐ ܚܦܝܛ̈ܐ. ܦܝܫܐ ܝܠܗ ܡܫܡܗܐ ܐܕܫܐ ܦܘܠܩܢܐ ܫܠܝܐ، ܝܡܪܝ ܠܗ ܫܡܗ ܦܘܠܩܢܐ ܫܠܝܐ، ܕܝܡܪܝ ܠܗ الهادئ. تمام، ܣܒܒ ܗܐ ܦܐܫ ܦܘܠܩܢܐ ܫܠܝܐ ܠܚܕ ܡܬܚܐ ܦܪܝܫܐ ܡܢ ܙܒܢܐ، ܒܠܩܐ ܕܗܘܐ ܝܪܝܟܐ، ܠܐ ܝܠܗ شرط، ܒܠܩܐ ܕܗܘܐ ܙܒܢܐ ܝܪܝܟܐ ܐܘ ܟܪܝܐ. ܒܬܪ ܕܫܠܝܘܬܐ، ܒܬܪ ܗܕܟ ܡܕܥܪ ܦܘܠܩܢܐ ܠܚܝܠܐ. ܕܥܪ ܠܚܝܠܐ ܦܘܠܩܢܐ ܘܕܠܟ ܐܝܟ ܦܘܠܩܢܐ ܚܦܝܛܐ. ܒܬ ܦܐܫ ܡܐܟ ܦܘܠܩܢܐ نشط، ܗܘܐ ܦܘܠܩܢܐ نشط. ܘܒܬܪ ܗܕܟ ܚܕܐ ܓܗܐ ܐܚܪܬܐ ܒܬ ܕܥܪ ܦܘܠܩܢܐ ܒܬܪ ܗܕܟ ܠܐܝܟܢܝܘܬܐ ܕܫܠܝܘܬܐ، ܥܕܢܐ ܝܪܝܟܬܐ، ܡܬܚܐ ܠ10 ܐܘ 100 ܫܢ̈ܐ ܚܕܟܡܐ ܓܗ̈ܐ. ܡܢ ܗܕܟ ܐܡܪܝ ܠܗ ܫܠܝܐ. ܚܕ ܚܕ ܓܗܐ ܗܘܐ ܫܠܝܐ، ܕܝܚܐ ܠܐ ܦܠܛܝ ܦܘܠܩܢܐ ܓܘܗ ܗܘܠܐ، ܘܠܐ ܦܩܥ، ܐܠܐ ܒܥܕܢܐ ܐܚܪܬܐ ܒܪܐ ܚܦܛܐ ܓܘܗ، ܚܕܐ ܓܗܐ ܐܚܪܬܐ ܒܬ ܦܠܛ ܡܢܗ ܗܘܠܐ ܘܒܬ ܒܪܐ ܢܚܝܢܐ ܓܘܗ. ܦܐ ܡܢ ܐܢܐ ܐܕܫ̈ܐ ܝܡܪܝ ܠܗ ܦܘܠܩܢܐ ܕܐܬܢܐ ܓܘ ܓܙܪܬܐ ܕܨܩܠܝܐ ܩܘܪܒܐ ܕܐܝܛܠܝܐ. ܬܝܡܢ ܕܐܝܛܠܝܐ. ܐܝܬ ܐܠܢ ܕܬܚܘܪܐ ܕܦܠܛܐ ܙܢܩܐ ܦܘܠܩܢܝܐ ܘܟܦܫܬܐ، ܒܠܟܐ ܒܪܝܐ ܒܢܝܚܘܬܐ. ܘܕܪܓܢܐܝܬ ܓܘ ܚܕܟܡܐ ܦܘܠܩܢ̈ܐ. ܠܐ ܝܠܗ شرط ܐܠܐ ܡܢ ܕܦܩܥܬܐ ܕܦܘܠܩܢܐ ܕܦܠܛܝ ܐܢܝ ܙܢܩܝܬ̈ܐ ܦܘܠܩܢܝ̈ܐ، ܐܠܐ ܒܠܟܐ ܕܗܘܝܐ ܒܢܝܚܘܬܐ ܘܕܪܓܢܬܐ ܒܚܕܟܡܐ ܦܘܠܩܢ̈ܐ. ܡܢ ܛܘܦܣܐ ܕܐܗܐ ܐܝܬܢ ܦܘܠܩܢܐ ܕܡܘܬܠܘܐ ܓܘ ܓܙܪܝܬܐ ܕܗܘܐܝ ܕܝܠܗܝ ܓܘ ܡܥܪܒܐ ܕܐܘܚܕܢ̈ܐ ܡܚܝܕ̈ܐ، ܓܘ ܕܢܦܠܝ ܓܘ ܐܘܩܝܢܘܣܐ ܫܠܝܐ. ܐܘܐ ܦܘܠܩܢܐ ܕܡܘܬܠܘܐ. ܘܐܝܬ ܦܘܠܩܢܐ ܕܕܠܚܝ ܒܩܫܝܘܬܐ ܘܚܝܠܐ. ܡܢ ܛܘܦܣܐ ܕܐܢܝ ܒܘܫ ܓܠܝܐ ܦܘܠܩܢܐ ܕܓܙܪܬܐ ܕܟܪܟܬܘܐ، ܟܕ ܦܩܥ ܠܗ ܗܘܐ ܒܫܢܬܐ ܕ1883، ܕܠܐ ܪܫܡܐ ܦܪܝܫܐ. ܝܥܢܝ ܠܝܬ ܗܘܐ ܚܕ ܡܢܕܝ، ܚܕ علامة، ܚܕ ܢܝܫܢ إنه ܕܦܩܥ ܘܩܪܒܢܬܐ ܕܦܩܥܬܐ. ܐܠܐ ܒܣܪܗܒܐ ܦܩܥ ܠܗ ܒܚܝܠܐ ܓܘܪܐ. ܬܠܚ ܠܗ ܠܓܙܪܬܐ ܠܡܢܝܢܐ ܡܢ ܩܛܥ̈ܐ. ܓܙܪܬܐ ܕܟܪܟܬܘܐ ܟܡ ܥܒܕ ܠܗ، ܟܡ ܬܠܚ ܠܗ، ܟܡ ܥܒܕ ܠܗ ܩܛܥ̈ܐ، ܠܚܕܟܡܐ ܡܢܝܢܐ ܡܢ ܩܛܥ̈ܐ. ܠܐ ܒܣ ܓܘ ܓܙܪܬܐ ܥܒܕ ܠܗ ܡܥܒܕܢܘܬܐ، ܐܠܐ ܠܘܐ ܠܗ ܬܠܚܬܐ ܒܪܝܬܐ ܕܓܠ̈ܐ ܝܡܝ̈ܐ ܓܘܪ̈ܐ. ܝܥܢܝ ܒܪܐ ܠܗ ܚܕܟܡܐ أمواج ܕܝܡܐ، ܓܠ̈ܐ ܕܝܡܐ ܚܝܠܢ̈ܐ. ܘܒܣܘܓܐ ܕܓܒܢܝܗܝ ܗܘܐ، ܒܪܐ ܠܗ ܚܝܠܢܘܬܐ ܓܘܗ، ܝܥܢܝ ܦܝܫ ܠܗ ܒܘܫ ܩܫܝܠܝ. ܩܫܝܪܐ ܒܣܘܓܐ ܕܓܒܢ̈ܐ ܕܐܘܩܝܢܘܣܐ ܕܗܢܕܘܝܐ. ܐܟܐ. ܘܦܪܝܫܐܝܬ ܥܠ ܐܘܩܝܢܘܣ ܗܢܕܘܝܐ ܥܠ ܡܪܙܢܐ ܕܐܢܕܘܢܝܣܝܐ. ܝܥܢܝ ܩܫܝܘܬܐ ܕܝܗ ܗܘܝܐ ܒܣܘܓܐ ܕܓܒܢ̈ܐ ܕܐܘܩܝܢܘܣ ܗܢܕܘܝܐ، ܒܘܫ ܪܒܐ ܓܘ ܡܪܙܢܐ ܕܐܢܕܘܢܝܣܝܐ. ܟܕ ܓܘ ܕܐܢܝ ܡܪ̈ܙܢܐ ܬܠܚ ܠܗ ܡܐܟ 300 ܡܬܘ̈ܬܐ ܡܪ̈ܙܢܐ. ܐܦ ܐܫܕܐ ܠܗ ܒܥܘܩܐ ܠܐ ܒܣܡܝܐ، ܡܢ ܫܡܐ ܚܙܝ ܡܥܒܕܢܘܬܐ ܕܝܗ. ܠܐܟܐ ܐܡܝܪܢ ܩܕܡܝܐ ܩܝܠܐ ܐܘܐ، ܡܫܡܐ ܐܘܐ ܒܘܠܩܢܐ. ܥܒܕ ܠܗ ܒܩܥܬܐ ܕܓܙܪܬܐ، ܟܡ ܬܠܚ ܠܗ ܠܡܢܝܢܐ ܡܢ ܩܛܥ̈ܐ. ܘܡܢܕܝ ܕܬܪܝ، ܠܘܐ ܠܗ ܕܠܟܬܐ ܒܪܝܬܐ ܕܓܠܐ ܝܡܝܐ ܓܘܪܐ. ܩܫܝܪܐ ܒܘܫ ܪܒܐ ܓܒܢ̈ܐ ܕܐܘܩܝܢܘܣ ܗܢܕܘܝܐ، ܒܘܫ ܪܒܐ ܡܪܙܢܐ ܕܐܢܕܘܢܝܣܝܐ. ܘܬܠܚ ܠܗ 300 ܡܬܘ̈ܬܐ ܡܪ̈ܙܢܐ. ܡܢܕܝ ܐܚܪܢܐ، ܐܫܕܐ ܠܗ ܒܥܘܩܐ ܠܪܡܘܬܐ ܝܬܐ ܡܢ 25 ܟܝܠܘܡܬܪ̈ܐ. ܪܘܦܐ ܠܗ ܓܘ ܦܘܚܐ ܓܘ ܐܪ، ܥܘܩܐ، غبار، ܛܘܣ، ܪܘܦܐ ܠܗ ܓܘ ܐܪ ܝܬܝܪ ܡܢ 25 ܟܝܠܘܡܬܪ̈ܐ ܓܘ ܐܪ. ܘܩܡ ܛܥܢܝ ܠܗ ܦܘܚܐ، ܘܚܕܪ ܠܗ ܒܝܗ ܚܕܪ ܐܪܥܐ. ܪܒܐ ܕܘܟܢ̈ܐ ܙܝܠ ܡܛܐ ܠܗ ܐܘܐ ܥܘܩܐ. ܡܘܒܪܐ ܠܗ ܡܚܙܝܐ ܢܬܘܦܐ ܒܥܕܢܐ ܕܓܢܝܬܐ ܕܫܡܫܐ ܟܠ ܝܘܡܐ ܠܡܬܚܐ ܝܪܝܟܐ. ܡܐ ܥܒܕ ܗܘܐ؟ ܐܢ ܣܒܒ ܕܪܡ ܠܗ ܓܘ ܦܘܚܐ ܪܒܐ، ܓܘ ܐܪ ܩܘܪܒܐ ܕ25 ܟܝܠܘܡܬܪ̈ܐ ܓܘ ܦܘܚܐ، ܘܦܘܚܐ ܟܡ ܛܥܢܝ ܠܗ ܐܘ ܥܘܩܐ، ܛܘܣ. ܒܐܡܪܐ ܠܐܟܐ، ܡܘܒܪܐ ܠܗ ܚܕ ܡܚܙܝܐ ܕܢܬܘܦܐ، ܝܥܢܝ ܚܕ مظاهر ܫܟܠܢ̈ܐ ܬܙܐ، ܟܠ ܥܕܢܐ ܦܠܛ ܗܘܐ ܠܡܬܚܐ ܝܪܝܟܐ، ܒܘܫ ܪܒܐ ܓܘ ܥܕܢܐ ܕܓܢܝܬܐ ܕܫܡܫܐ. ܫܟܠܢ̈ܐ ܗܘܐ ܓܘ ܦܘܚܐ، ܓܘ ܐܪ. ܡܛܘܪܣ ܠܗ ܒܩܥܬܐ ܕܒܘܠܩܢܐ، ܐܝܬ ܚܕ ܒܘܠܩܢܐ ܐܚܪܢܐ، ܝܡܝ ܫܡܗ Mount Peary، ܓܘ ܓܙܪܬܐ ܕܡܪܬܝܢܟ. ܓܙܪܬܐ ܕܡܪܬܝܢܟ، ܒܝܡܐ ܕܟܪܝܒܝ، ܕܝܢܦܠ ܓܘ ܒܝܢ ܬܪܘܝ ܐܡܪܝܟܐ، ܓܪܒܝܬܐ ܘܬܝܡܢܝܬܐ. ܓܘ ܕܐܝܐ ܓܙܪܬܐ، ܕܢܦܠ ܓܘ ܕܐܝܐ ܝܡܐ، ܐܘܐ ܒܘܠܩܢܐ ܒܫܢܬܐ ܕ1902 ܥܒܕ ܠܗ، ܡܛܘܪܣ ܠܗ ܠܬܠܚܬܐ ܕܡܕܝܢܬܐ ܕܣܢܬ ܦܝܪ ܟܠܗ، ܕܝܠܗ ܐܪܫܟܝܬܐ ܕܐܝ ܓܙܪܬܐ. ܘܗܕܟ ܡܬܠܝ ܫܟܝܢ̈ܐ ܕܝܗ ܕܗܘܐ ܡܢܝܢܐ ܩܘܪܒܐ ܕ38000 ܦܪ̈ܨܘܦܐ. ܝܥܢܝ ܚܕ ܢܚܝܢܐ ܓܘܪܐ ܥܒܕ ܠܗ ܐܘܐ ܒܘܠܩܢܐ ܕMount Peary. ܒܬ ܫܩܠܚ ܡܢܕܝ ܐܚܪܢܐ، ܐܝܟܐ ܦܠܓܝ ܦܠܚܬܐ ܓܘܓܪܦܝܬܐ ܒܘܠܩܢܐ ܓܘ ܥܠܡܐ، ܐܝܟܐ ܗܘܝ. ܡܬܚܝ ܦܢܝܬܐ ܒܘܠܩܢܐ ܪܒܐ ܓܗ̈ܐ ܠܐܪܝܟܘܬܐ ܫܫܠܝܬܐ ܛܘܪ̈ܝܐ ܪܘܪ̈ܘܐ. ܝܥܢܝ عادة ܒܘܠܩܢܐ ܐܝܟܐ ܒܪܝ؟ ܥܠ ܝܪܝܟܘܬܐ ܫܫܠܝܬܐ ܛܘܪ̈ܝܐ ܪܘܪ̈ܘܐ. ܢܦܠܝ ܐܢܝ ܦܢܝܬܐ ܒܘܫ ܐܢܢܩܝܐ ܥܠ ܡܪܙܢܐ ܕܐܘܩܝܢܘܣܐ ܫܠܝܐ، ܕܐܝܬ ܬܡܐ ܛܘܪ̈ܢܐ ܕܐܟ ܐܡܪܢ، ܘܓܘ ܓܙܪ̈ܝܬܐ ܦܪ̈ܝܫܐ. ܓܘ ܡܪܙܢܐ ܕܐܘܩܝܢܘܣܐ ܫܠܝܐ ܘܓܘ ܓܙܪ̈ܝܬܐ ܕܝܗ ܕܝܠܗ ܦܪ̈ܝܫܐ، ܓܘ ܕܐܘܐ ܐܘܩܝܢܘܣܐ. ܐܦ ܢܦܝܠܝ ܒܘܠܩܢܐ ܓܘ ܐܘܩܝܢܘܣܐ ܐܛܠܣܝܐ، ܓܙܪ̈ܝܬܐ ܢܦܝܠܝ ܩܘܪܒܐ ܡܪܙܢܐ ܡܥܪܒܝܐ ܕܐܦܪܝܩܝܐ. ܕܝܠܗ ܓܘ ܐܘܩܝܢܘܣܐ ܐܛܠܣܝܐ، ܘܕܐܢܝ ܓܙܪ̈ܝܬܐ ܕܝܠܗ ܢܦܠܝ ܡܢ ܡܪܙܢܐ ܕܐܦܪܝܩܝܐ ܡܥܪܒܝܐ ܕܝܗ. ܘܗܡ ܓܘ ܓܙܪܬܐ ܕܐܝܣܠܢܕܐ، ܓܙܪܬܐ ܕܐܝܣܠܢܕܐ ܩܘܪܒܐ ܕܝܘܪܘܦ، ܩܘܪܒܐ ܕܐܘܩܝܢܘܣܐ، ܩܘܪܒܐ ܕܩܘܛܒܐ، ܦܢܝܬܐ ܩܘܛܒܝܬܐ. ܗܡ ܓܘ ܝܒܫܬܐ ܕܐܣܝܐ ܡܐܟ ܕܝܠܗ ܓܘ ܐܢܕܘܢܝܣܝܐ ܘܝܦܢ. ܒܠܟܐ ܕܠܐ ܝܠܗ ܣܦܩܬܐ ܡܢܗ ܝܒܫܬܐ ܡܢ ܝܒܝܫܬܐ. فإذا ܐܢܐ ܦܢܝܬܐ ܝܠܗ ܒܘܫ ܪܒܐ، ܝܠܗ ܦܠܚܬܐ ܓܘܓܪܦܝܬܐ ܕܒܘܠܩܢܐ ܓܘ ܬܒܝܠ. ܝܥܢܝ ܚܙܐ ܠܢ ܓܘ ܪܒܐ ܦܢܝܬܐ ܡܫܚܠܦܐ ܡܢ ܬܒܝܠ ܝܒܪܝ ܓܘܝܗܝ ܒܘܠܩܢܐ. ܡܐ ܝܠܗ ܥܠܬܐ ܬܡܐ ܒܪܝ ܒܘܠܩܢܐ؟ ܡܐ ܝܠܗ ܥܠܬܐ ܕܓܕܫܬܝܗܝ؟ ܫܩܠܚ ܥܠܬܐ ܩܕܡܝܐ ܠܐ ܬܪܝܨܐ، أسباب غير مباشرة ܝܥܢܝ. ܡܐ ܝܠܗ؟ ܝܠܗ ܬܦܨܢܝ ܒܗܘܝܬܐ ܕܥܝܒ̈ܐ ܘܦܢܝܬܐ ܕܬܒܪ̈ܐ ܓܘ ܩܠܦܐ ܕܐܪܥܐ، ܦܢܝܬܐ ܕܗܘܐ ܟܐܦܝ ܒܐܝܟܢܝܘܬܐ ܠܐ ܫܠܝܬܐ. فإذا بما أنه ܐܝܬ ܥܝܒ̈ܐ ܓܘ ܩܠܦܐ ܕܐܪܥܐ، ܐܢ ܕܝܠܗ ܬܒܪ̈ܐ، ܐܢ ܕܝܠܗ ܣܠܘܠܦ̈ܐ، ܦܐ ܝܒܪܝ ܓܘܝܗܝ ܒܘܠܩܢܐ. ܡܣܒܒ ܐܢܐ ܟܐܦܐ ܕܝܗ ܐܝܐ، طبقة شعاعية ܕܝܗ ܗܘܐ ܒܐܝܟܢܝܘܬܐ ܠܐ ܫܠܝܬܐ. ܒܣ ܗܘܐ ܚܕ ܥܝܒܐ، ܐܘ ܬܘܪ̈ܝܬܐ، ܐܘ ܣܠܘܠܦ̈ܐ، ܐܢܐ ܟܐܦܐ ܝܠܗ ܫܪܝ ܒܫܘܦܐ ܡܫܢܝ، ܫܘܦܐ ܠܫܘܦܐ. ܥܠܬܐ ܐܚܪܬܐ ܕܝܠܗ ܥܠܬܐ ܬܪܝܨܐ، ܐܘ سبب مباشر، ܝܠܗ ܕܠܟܬܐ ܕܒܘܠܩܢܐ، ܡܚܙܐ ܠܢ ܡܣܒܒ ܙܠܩܬܐ ܕܚܕܟܡܐ ܡܢܘ̈ܬܐ ܕܩܠܦܐ ܐܪܥܝܐ، عبارة انزلاق ܓܘܗ، ܟܐ ܨܠܝ ܚܕܟܡܐ ܡܢܘ̈ܬܐ ܕܩܠܦܐ ܐܪܥܝܐ ܥܠ ܡܕܬܚܘܬܐ ܡܢ ܡܠܘܐܐ ܡܦܘܫܪܐ. ܟܐ ܓܘܓܝ ܪܫ ܡܕܬܚܘܬܐ ܡܢ ܡܠܘܐܐ ܡܦܘܫܪܐ. ܦܡܙܝܕܝ ܚܠܨܝ ܥܠ ܐܢܝ ܡܠܘܐܐ. ܐܢܐ ܡܢܘ̈ܬܐ ܕܩܠܦܐ ܕܐܪܥܐ، ܡܐ ܒܪܐ ܓܘܝܗܝ؟ ܟܐ ܙܠܩܝ ܠܪܫ ܡܕܬܚܘܬܐ ܡܢ ܡܠܘܐܐ ܡܦܘܫܪܐ. ܦܐ ܐܝܐ ܚܠܨܝܐ ܕܝܗܝ ܒܪܐ، ܟܐ ܡܙܝܕܐ ܐܝܐ ܚܠܨܝܐ ܥܠ ܐܢܝ ܡܠܘܐܐ، ܒܪܐ ضغط ܐܠܝܗܝ، ܘܥܒܕܝ ܠܗ ܕܣܠܩܝ ܠܥܠ ܡܢ ܚܕ ܫܩܐ ܐܘ ܬܒܪܐ ܐܘ ܨܠܦܐ ܕܐܝܬ ܓܘ طبقة ܕܐܪܥܐ، ܗܠ ܕܡܛܝ ܠܫܛܚܐ ܕܐܪܥܐ. فإذن بسبب ܚܠܨܝܐ ܕܒܪܐ ܠܐܢܐ ܫܘܥ̈ܐ ܕܢܦܠܝ ܚܘܬܝܗܝ ܐܢܝ ܡܠܘܐܐ ܦܫܝܪ̈ܐ، ܘܗܕܟ ܫܒܩܝ ܠܗ ܒܕ ܝܣܩܝ ܠܥܠ ܡܢ ܫܩܐ ܘܬܒܪܐ ܗܠ ܕܡܛܝ ܠܫܛܚܐ ܕܐܪܥܐ. ܐܘܐ ܚܕ ܡܢ ܪܥܝܢܐ ܝܠܗ. ܐܝܬ ܪܥܝܢܐ ܐܚܪܢܐ، ܘܠܐ ܒܐܡܪܐ، ܐܘ ܒܐܡܪܚ ܠܗ ܐܘܐ ܪܥܝܢܐ ܩܕܡܝܐ، ܚܕܟܡܐ ܡܢܘ̈ܬܐ ܐܪܥܝ̈ܐ ܡܕܬܚܘܬܐ ܡܢܕܝ ܦܫܝܪܐ. ܪܥܝܢܐ ܕܬܪܝ، ܐܟܐ ܒܐܡܪܐ ܝܠܗ، ܕܡܝ̈ܐ ܩܪܝܪ̈ܐ ܕܝܡܐ ܥܒܪܝ ܒܐܘܪܚܐ ܕܫܩܐ ܗܠ ܕܡܛܝ ܠܦܢܝ̈ܬܐ ܥܡܘܩ̈ܐ ܒܥܘܡܩܐ ܕܐܪܥܐ. بما أنه ܐܢܝ ܦܢܝ̈ܬܐ ܟܐ ܗܘܝ، ܦܢܝ̈ܬܐ ܒܘܠܩܢ̈ܐ ܗܘܝ ܩܘܪܒܐ ܕܝܡܐ ܘܐܘܩܝܢܘܣܐ، ܦܐ ܘܐܝܬ ܕܘܟܢ̈ܐ ܬܒܝܪ̈ܐ ܘܨܠܦ̈ܐ ܘܫܩܐ ܓܘܝܗܝ، ܦܐ ܟܐ ܥܒܪܝ ܓܘ ܕܐܢܝ ܫܩܐ ܡܝ̈ܐ ܩܪܝܪ̈ܐ ܡܢ ܕܝܡܐ ܕܝܠܗ ܫܒܒܐ ܕܝܗܝ، ܗܠ ܕܡܛܝ ܥܒܪܝ ܓܘ ܓܘܝܐ ܕطبقة ܕܫܘܥ̈ܐ ܕܐܪܥܐ، ܗܠ ܕܡܛܝ ܠܦܢܝ̈ܬܐ ܥܡܘܩ̈ܐ ܒܥܘܡܩܐ ܕܐܪܥܐ، ܝܥܢܝ ܪܒܐ ܥܡܘܩܐ ܥܒܪܝ. ܐܝܡܢ ܕܪܝܡܝ ܐܢܐ ܡܝ̈ܐ ܩܪܝܪ̈ܐ ܕܐܢܐ ܦܢܝ̈ܬܐ ܚܡܝܡ̈ܐ، ܡܐ ܒܪܐ ܓܘܝܗܝ؟ ܒܪܝܡ ܕܪܓܐ ܕܚܡܝܡܘܬܝܗܝ ܘܗܘܓܢܝ. ܒܬ ܒܪܝܐ، ܪܝܡ ܕܪܓܐ ܕܚܡܝܡܘܬܝܗܝ ܘܒܬ ܒܪܝܐ تبخر ܓܘܝܗܝ، ܗܘܓܢܝ. ܘܗܕܟܐ ܦܩܥܢܐܝܬ فجأة ܒܬ ܦܩܥܝ، ܒܬ ܡܒܪܝ ܒܘܠܩܢܐ. ܣܒܒ ܪܡ ܠܗ ܕܪܓܐ ܕܚܡܝܡܘܬܝܗܝ ܪܒܐ، ܘܒܪܐ ܠܗ ܗܘܓܢܬܐ ܓܘܝܗܝ، ܦܐ ܒܬ ܦܩܥܝ ܦܩܥܢܐܝܬ ܡܒܪܝ ܒܘܠܩܢܐ. ܐܘܐ ܪܥܝܢܐ. ܐܝܬ ܬܡܐ ܚܕ ܪܥܝܢܐ ܬܠܝܬܝܐ ܒܐܡܪܐ ܝܠܗ، ܕܕܠܟܬܐ ܒܪܝܐ ܡܢ ܟܒܫܬܐ ܕܗܘܦܐ ܡܕܝܒܐ. ܐܘܐ ܚܘܦܛܐ، ܐܘ ܐܘܐ ܕܠܟܬܐ ܟܐ ܒܪܐ ܟܘ ܒܘܠܩܢܐ ܣܒܒ ܟܒܫܬܐ ܕܗܘܦܐ ܡܕܝܒܐ، ܕܟܦܫܝ ܐܢܝ غازات مذابة ܕܝܠܗ ܦܫܝܪܐ ܓܘ ܡܠܘܐܐ ܡܦܘܫܪܐ. ܓܘ ܡܠܘܐܐ ܡܦܘܫܪܐ، ܐܢܐ ܕܐܡܪܢ ܚܦܪܝܐ. ܒܬܪ ܗܕܟ ܒܩܥܬܝܗܝ، ܒܬܪ ܡܛܝܬܝܗܝ ܠܚܕ ܚܠܘܨܝܐ ܦܪܝܫܐ. ܟܐ ܓܡܥܝ ܠܚܕܕܐ ܐܢܝ ܗܘܦܐ ܡܕܝܒܐ، ܐܝܟܐ ܡܓܡܥܝ؟ ܓܘ ܕܐܢܝ ܗܘܪ̈ܐ ܦܫܝܪ̈ܐ. ܦܐ ܒܪܝܐ ܫܚܢܘܬܐ ܪܒܐ، ܗܕܟ ܒܬ ܒܪܝܐ ܒܩܥܬܝܗܝ ܒܬܪ ܡܕ ܡܛܝ ܠܚܕ ܚܠܘܨܝܐ ܦܪܝܫܐ، ضغط ܟܐ ܒܪܝ ܪܫ ܚܕܕܐ.